ए चिंगुड़ी बंदर नेलिया दल काहींकी डाकिल सरग फल। ए हल हल का काद दल का कादुआ कदली मुहरे पका मुह जाक तोर छौरे मो संगे जदि पीरती करिबु मेरु सगरांती जाऊ रे। हेलो हेलो चिंगुड़ी बाजली शिकार रखिली बिलेई खाइला रस ए ढोलिया खाइला बड़ बयस मु खाइबी आउ किस ए चिंगुड़ी भाजिली शिकार रखिली बिलेई खाइला डेई ना पछरे पछरे होची ए भीम माई पकड़िया पाई। हेलो हेलो भाकुर माछर काटी ढोलिया घर जाइलु बेसर बाड़ी जे करदेला तो पेटी बंद तड़े तड़े कैठ गछ पानी झर झर भूची ए भीम भाकुड़ार माइप नाई जे राति छटपट होउची। हेलो हेलो आजके पाखे मुंड मरई तुम छह भौणी जगह एक नंबर गांडी मरई हाय भाई ए कदली पत्र लाल लाल का चातर होचु केते तोट सुंदर मग होइता भाकुड़ा करिबी तते। हेलो हेलो अंकुल पत्र फुल बरंटा तीन मंदार लो तीन मंदार 15 दिन है घर को जाइने गाँ करदेलु अंधार। ए आलू बांगिण मुनिका चुई ताणे पड़ची काकर ए हलिया बड़रिया घटना खाइले पेट होई जीवो काकर। हेलो ए दांडुको आसी दंड कामना आलो दांडुको आसी दंड कामना स्वर्ग उड़ुची बाना ऊपर दीटा गंगा जमुना तलर पातिर सुना। ए कखारु डंक पड़ची बाक पड़थिला माई काकर ना देवी देवी गिरी भंडई देला से ऊपर साइर मंकर। हेलो महिषी पिटी रे आबू कुष्टम पाख को जाइलु जे सुपुतुला गुबु गाबू। हाय रे बड़ रे क्या
ଆମର କି ଶୁଭୁ କଣ ଶୁଭୁ ତୋ ପାଖରେ ତ ପୁରୁଷ ପଣିଆ ଟିକେ ନାହିଁ ଆଉ ଏ ଅଣପୁରୁଷିଆ ମେରୁ ନା ପୁରୁଷ ପଣିଆ ଟିକେ ନାହିଁ ମୋ ଦେହକୁ ଦେଖିଲେ ଡରୁ ମେରୁବାସୀରେ ପଳେଆ ଆଲୋ ଆଲୋ ଛି ଲ ଛତର ଖାଇ ତୋ କିଏ ହଉଛି ତୋଠୁ ସୁନ୍ଦର ମୋ ମାଇକିନା କୁସମୁଡାରେ ରହୁଛି। ए बाई झली ना कौ नटा तले भेंडिया होइछ खाली तम देह जाक सरू बाली हाँ ये सावकारे आम ताऊ देखी किया तमर किए लो माँ मो घईतागु तो घईता हाँ पैता पैता नहीं है हाँ मो गिरस्त गिरस्त हाँ गिरस्त बोले मैं बुझी पारलो माँ बुझी पारन नाଇଁ। मो नाथ है धरतिलो माँ नास नाश नहीं हाँ। मो स्वामी स्वामी हाँ को स्वामी ला माँ दंड स्वामी ना कि शिव स्वामी दंड स्वामी नहीं कि शिव स्वामी नहीं हाँ। मो अंडरा है अंडरा हाँ। ए माँ केता अंडरा आते का गोल जणो नहीं जाओ अंडरा कर दो गोटे अंडरा सब जाऊ दे क्या बेकर मारी बुली ना क्यों ना का गोल जणो नहीं जाऊ तो कौन मो हस्बैंड है तो हजबैंड हाँ हाँ ये सावकारे हाँ तमे इंग्लिश कहला बुझ तो हाँ हाँ किए जानते तमे से वेस्ट इंडिया जो आई चली हाँ हाँ हो हेलो मो घई तो देखी गया हाँ मो हस्बैंड को देखी हाँ हजबैंड केमिति आनो कथा रूपवर्ण कहला माँ ता रूपवर्ण हाँ। ता रूपवर्ण कहले दिन सरियनी कि बेला बुडियनी सावकारे हम किन जानिबी कि जानी पारियनी ନାଇଁ। ता रूपवर्ण कहला जानी ଆଉ? हो ताले कहउछि सुन हाँ। उच्च बेले ताଳ गछुरु अधा हाँ जिबुडा साबळ हळिया हाँ। कान जा कुलापिरी हाँ। घोड़ा मधुआडा हाँ। गोरा बेले जन्नी मंजी हळिया चिकण बेले कलरा हळिया हाँ हाँ सळ हेलो बेले माँ ताଳ- ए ओ हेले एइटी जण बुलतुला माँ भाया बुढ़ा आलिया कुआडे होला सावकारे मद पानी पीकिरी टिके बुलतुला भाया बुढ़ा आलिया कुआडे होला ए रेडी कोली बइथिबा au ହଁ ये सावकारे हाँ। ए गाँ को तो मु नुआगिरी खट्टी रे एबे आइची हाँ। आ मु ए गाँ रो बाट घाट कुआडे देखिनी हाँ। आ आओ न मिसी टिए जिया हो चा के जानी नेखा नाइले सिंडिया बोर्ड याड हेले तते केते मुख जुची आरे हळिया तते केते मुख जुची आरे हळिया घर को न हेला नाई हुड़ा को तुआ कथा न हेले नाई देखा दे जा घर को न हेला नाई हुड़ा को तुआ कथा न हेले नाई देखा दे जा तते केते मुख जुची आरे हळिया तते केते मुख जुची आरे हळिया आखी खोलिले आखी बोजिले तू दिसुछु तू कोठी अछु रे बेगिया रे मु खोजुछि मु आखी खोलिले आखी बुझिले तू दिसुछु तू कोठी अछु रे कुआडे जाइछु मु खोजुछि मु तोते केते मु खोजुछि आरे हळिया तोते केते मु खोजुछि आरे हळिया सागरे हाँ तमे कने मिछुरडा हे किलो माँ मते किन कहलो सियाडा जा जाई चलीरी आ हाँ। एडोडो गांडा बुली बुली पळले कोडिल देखि पालिन तो देखी पाइलु नु ना हाँ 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 मु देखी देविया चलो भल लागी देखे हाँ हाँ चिन्ला हालिया हेलो माँ ए ओ एटा परा देखि दिले झियो हेथि परा मु त चिन्नी पानी हाँ खट्टी एते वर्षला खटलिन जे हाँ। गोटे दिन एगा देखिथिली गोटे दिन आगा हां आउ देखिनी बोले जो दिन पुआनी हेलो हां नानी
জইটা পরা দেখুয়া দিল চিন্নুবু সতে গিল কি তু চিনি পারনু কি বেল তু আগে আইছু না মু আইছিল সতে গিয়া তু দেখতে চিন্নতি এই সে জুঁইর কিস পিঠে কিসের পড়ছিল কে মুতরে জুঁই হে এ জুঁই জুঁই এ মা এ আলা নানি এ মা এ মা এ মা হেলো এ মা সে জুঁইর কাড়ে উঠি গিরি আছিল পয়তালো পয়তাটা যেতে উঠিরি ଅଛି ତୁ ବସିରି ବସେଇ ଦଉନୁ ହେଲେ ଓ ତମକୁ ଘଟଣା କେତେବେଳେ ହେଲା ମତେ ଭୋକ ହେଲାଣି ତମେ ଏତେ ଲେଟ୍ କଣ ପାଇଁ କଲ କି ତମେ କୁଆଡେ କହିଥିଲ କି ହଁ ତମେ କୁଆଡେ କହିଥିଲ ମୁଁ ହଁ ମୁଁ ନଦୀ ତଳକୁ ନଦୀ ତଳକୁ ହଁ ଆମେ ସେ ଶଙ୍କତଳାଳିଆ ବୁଲେଇ ବୁଲେଇ ଆଣଛୁ ଶଙ୍କଦଳ ପାଇଁ କଣ ପାଇଁ ଯାଇଥିଲେ ଲୋ ତମ ଭାଉଜ ତ ବୁଲେଇ ବୁଲେଇ ମତେ ଆଣୁଛି ଶଙ୍କତଳାଟିଆ ଆଉ ହେଲୋ ଭାଉଜ କି ତୁ ଯାଇନୁ କି ଶଙ୍କତଳାରେ ତମ ଭାଉଜ ନୋଟ ଯୁଆଡେ ଭୋଟ ସିଆଡେ ନୋଟ ମିଳି ତ ତମ ଭାଉଜର ପଦ ଭାଉନି ନୋଟ ମିଳିଥିଲେ ପଦ ବାହାରତା ଆଉ ଜଣ ଏମିତି କି ହଁ ଓହୋ ହଉ ଲୋ ଭେଟେଇ ପୁଡା ଖାଇଲା ଏଇଟା ବେଟେଇ ପୁଡା ଖାଇରେ ଆଣତା ଆଉ ସତେ କିଲୋ ଆଉ ଜଣ ଶୁଣ ମୋ ମାଇପ ଭଳିଆ ମାଇପ ନାହିଁ ଲୋ ମୋ ମାଇପ କାହାର ନାହିଁ ମୋର ଏକା କା ଘଇତା ସିନା ମୋ ପାଖକୁ ଅଛି ମୋ ଘଇତା କା ପାଖକୁ ଯାଉନି ନା ସତ କଥା ନା ଆଉ ମୁଁ ଗୋଟା ପଣ ସାଧା ତମ ଭାଉଜ ଭଳିଆ ତମ ଭାଉଜ କହୁଛି ନୋଟ ଯୁଆଡେ ଭୋଟ ସିଆଡେ ହଁ ନୋଟ ନାହିଁ ତ ଭୋଟ ନାହିଁ ଆଉ ସେଥିପାଇଁ ଚିନି ପଡୁଛି ଆସେନେ 4 ଦିନ ହେଲା ପାଟି ଖୋଲୁନି ଆଉ ଖୋଲୁନି, ଓହୋ, ଦୁଦୁରା ବଦୁଟୁ ଓହୋ, ପାଟି ଆଉ ଓହୋ। ଫିଟୁନି ତମ ଭାଉଜର ହଉ ଲୋ ହଁ। ଆସ ଘଟଣା ବୋଲେ ଆସ ସିନି ଗଲେ ଦେଇ ମୋ ତ ବୁଲେଇ ବୁଲେଇ ଫୁଲେଇଛ ହଁ ମୋର ବୁଲେଇ ବୁଲେଇ ଯୋ ଫୁଲେଇଛ ମୁଁ ବୁଲେନି ଲୋ ଆଉ କିଏ ବୁଲେଇଲା ଲ ତମେ ବୁଲିକି ରହିଛ ଲୋ ନାଇଁ ତୁ ଗୋଡ ତଳେ ପାଳ ଗୋଟା ଧରିରି ଗୋଡ ତଳେ ମୁଣ୍ଡିଆ ମାରିବୁ ଘଟଣା ଓଲେଇବି ଶଳା ଇଏ ଗାଁରେ ମୁଁ ପାଳକୁଟା ଧରିବି ତମ ଗୋଡ ତଳେ ମୁଣ୍ଡିଆ ମାରିବି ହଁ ଘଟଣା ଉଲେଇବ ନହେଲେ ଭୋକେସି ରହିବୁ ନା। ଶଳା ଭଲ ଚାଲାକି ନହେଲେ ନୁହେଁ। ବୁକ ରଖିଦଉ ଏ, ତୁ କେବେ ଆଇଥିଲ ଭଲ ଅଛୁ ନା ଓ ଭଲ ଅଛି ଯେ ହଁ। ଟିକେ ଏକା ଖରାପ ଅଛି ଆଉ କି କଣ ହେଲା ଲୋ ତମେ ଆयो ମେରୁ ବାସି ଦିନ ହଁ ହଉ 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 ଇଏ ମୋ ଆଗେ ଗାର୍ଲଫ୍ରେଣ୍ଡ ଥିଲା ଲୋ अरे बोल ଓ ଆଇସି କଚ କଚ अरे उला उला बेग उला सीन कि नोले देबा खाली ओला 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 हेले जाउची तते कहली परा रे पाळ गोटा ଆଗକୁ ଆଲୋ हां चा ଦେଖେ ହୁଡ଼ାଟା କୋଉଠି ଭଲ ଥିବ मुंडिया दे मारू ना ମୁଣ୍ଡିଆ କେନେ ମାରିବି ଲୋ मुंडिया मार लागा घटना ओले ଏକାନି କୋକାନି ହୁଡ଼ାଟା ଭଲ ଅଛି ଦେଖେଲୋ सेडा बड़ हुडाडा है ହଁ सेडा हमरा बड़ हुडाडा ବଡ଼ ହୁଡ଼ାଟା हां ଆହା ଏ ସେଇଠି ରଖେ ଆଉ ଉଲେଇ ଦେବା ଏମିତି ଆଉ କି ना ना ନା सीन कि नोले ହଇକେ देबा ମହନ୍ତେ ଆଉ ଏମାନେ କି ସେ ଏମିତି କହୁଛନ୍ତି कौन है लगी ଆଉ କହୁଛନ୍ତି ମୋ ମାଇପ କହୁଛି हाँ ପାଳକୁଟା ଦାନ୍ତରେ ଧରିବୁ हाँ ମୁଣ୍ଡିଆ ମାରିବୁ ହଁ। ଘଟଣା ଉଲେଇବୁ ବୋଲି हम मुंडिया मार दो ଶଳା ମତେ ଭୋକ ହଉଛି ଯେ अरे ସେଥିପାଇଁ ଏକା ताकू ତୁମି मुंडिया ପଡୁଛି मारू ଆଉ। रे ହାଁ? ताकू मुंडिया मारना हां? मु आगर तेड़ा ही पड़ी हाँ। मत मुंडिया मार दो ଶଳା ବଢିଆ ଆଇଡିଆଟେ ତମ ଶାନ୍ତ ଦେଲା ଆଉ ଧରିବାର ନାହିଁ ମୁଁ ମାଇକିନାରେ ଗୋଡ କେବେ ଧରିବିନି ହଁ। ହେଲା ହଁ। ମୁଁ ମାଇକିନାରେ ଗୋଡ ଧରିବିନି ମୋ ଶାନ୍ତର ଗୋଡ ଧରି ପକେଇବି ନା ଆଉ ତୁ ଯିବୁ କୁଆଡେ ଲୋ ମୋ ଶାନ୍ତ ଗୋଡ ଧରି ପକଉଛି ଆରେ କେ ଅନଉଛ କିରେ କେ ଅନେଇବନି ମୁଁ କାହିଁକି କରିବନି ମୁଁ ମାଇକିନାରେ ଗୋଡ ଧରିନି ରେ ଅନଉଛନ୍ତି ଏଡ ଦେଖୁନୁ ସେ ଭେଣ୍ଡିଆଟା ଓଢନ ପକେଇଦେଲା ରେ ଅନଉନି ମାଠିଆ ମୁହାତାଳ ତୁଲା ଜରାଇ କିଲାଏ ରାଇ ଜାଳକୁ ଶଳା, ଏ ରାଇ କଥା କହିବାକୁ ଥିଲା କି ଲୋ? ଜାଳକୁ ଏବେ ଆସୁଛୁ ଗୁଡ଼ା ତାଳକୁ ଏଇଟା ଆସ ଘଟଣା ଏଇଠି ଉଲେଇବା କିଲୋ ଏଇଠି ଉଲେଇବା ହଁ ବେ ଖାଇଦିଅ ବା ଖାଇଦେବା ଲେଟ୍ ହେଇଗଲାଣି ହେଲା ଯେ ଉଲା ଉଲା ଘଟଣା ଉଲା ଥା क्यों हला ଏ ମା ଶଳା ଜଣ ପାଇଁ ଏତେ ଆଧାର କିଲୋ ଘଟଣା ଓ ବେଲେ ତମ ଭାଇରି ତମର ଦିନ କତ ଅଛ ହେଡି ଭଳିଆ ପିଲା ଅଛନ୍ତି ମୁଁ ଖାଇଲି ହଁ। ପିଲାଣୁ ଖୋଇଲି ହଁ ପିଲାଣୁ ହଗେଇଲି ମୁତେଇଲି ଯାହା ବଳା ବଳି କେଲା ଧରି ଆଇଲି ଆଉ
तो हम भौणी पिला को हगेलु मुतैलु धरिकी आइलु हाँ साला एइटा का किलो बोले बुझी पान गे कौन रांधिली हाँ। बाड़ीली हाँ। पिलाणु खोइली हाँ। मु खाइली हाँ। पिलाणु हगिले काली मुतले काली जहा बोला बोलगेला धरि आइछे ओ एमिति किलो हाँ, आ क्यों? साला मो माई बो फटै दैते देबे आओ न फाड़थिले तो बाखु आइ थाती गया आओ आ पहा दिया किलाड़ा मारो है तो हम भौणी पांच किलो किसो मारी बिलो से एडा हाँ ये साहब करे या किंदर हलिया जा रखिछ हे साला पांच किलो मारे बोलती एटा किसे रे एटा हां ତୁ କଣ ବେଳ ବୁଡ଼ିଆ ଦାନ୍ତ ବଞ୍ଚୁ ରେ ହଁ ସକାଳେ ପାଞ୍ଚ ଆଉ ସକାଳ ତ ଗଲା 5 ଦିଆ କିଣା ମାର ବେଳ କିସ ହେଲା ଓ ଦାନ୍ତ କାଟିକି ରେ ଆଉ କିଉଟା ରେ ଘରୁଟା ବୁଝିବାଟା ଟିକେ କମ ଖା ନାଇଁ ଦାନ୍ତ କତଳ ଘସିବ ଆଉ ହେଲେ କିଟା ଏଇଟା କି ଦାନ୍ତ କାଟିଲ এইটা কি বা ସାଲା କେତେ ମୋଟା ହେଇଛି ରେ এটা মুতলি দাঁত এটি বা ତୋ ମା ଭଉଣୀ ମୁତିଲି ସା ଫଟେଇ ଦେବି ଏକାଥରେ ଚିଞ୍ଚୁ ନା ଏକାଥରେ ତୋର କି ଦାନ୍ତ କାଟି ପଚାରେ ମା এইটা কি দান্তে কাটিল তো মা ଆରେ ଏ হ্যাঁ ତମ ଦି ଭାଇ ଯା କଣ ମାଳ ଆଡେ ଆଇଛ କି ରେ নাই তো ହଁ ମାଳରେ କଣ ପାଇଁ ଆଇଲୁ ଆଉ ନାଇଁ ଦେଖ କଣ ହଁ। ବଣକୁ କେବେ ଯାଇନ ବଣକୁ ହଁ। ଯାଇଛୁ ଯାଇଛୁ ମୁତିଲ ଦାନ୍ତ କାଟି ଜାଣିନୁ ଓ ଏଇ ଯୋଉ ପାନ ପତ୍ର ପତ୍ର କଣ୍ଟା କଣ୍ଟା ଥାଉଛି ଓ ଯୋଉ କଣ୍ଟା କଣ୍ଟା ଥାଉଛି ଯୋଉ ହଁ, ଓ ମୁତୁରି ଦାନ୍ତ କାଟିକି ରେ ଆଉ କିଉଟା ଲୋ ଶଳା ମୋ ମାଇପ କେତେ ଭଲ ଶଳା ଦାନ୍ତ ଘଷିବା ପାଇଁ ମୁତୁଲି ଦାନ୍ତ କାଟି ଆଣିଛି ଆଉ ଗୁଡାକ ମୁତିଲି ଆଉ ଗୁଡାକ ଅକିଲି ହଁ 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 ହଉଲ ଖାଇ ପକେଇବା ବାହ ଶଳା ମୋ ଦାନ୍ତ କେଡ଼େ କେଡ଼େ ଥିବାକୁ ଏତେ ମୋଟା ଚୋବେଇବାକୁ ଶଳା କି ହଇରାଣରେ ପଡ଼ିଲା ରେ ମଣିଷ ଚୋବେଇଲେ ମଲା ନ ମଲେ ମଲା ହଳିଆ ଫଳିଆ ସବୁ ଏତେ ଲମ୍ବଉଥିଲା ଆମେ ଲାଗ ବିଜାର କରୁଛ କି ଗো अरे बाबा ए पानी जा पी दे ना किस রে এ হ্যাঁ তোতে দোসুনে কি কি বেলে উপর থম্পুଛୁ ଶଳା ବାବୁଲ ଗଣ୍ଡି ବୋଲି ମୁଁ ପାଣି ଦଉଥିଲି ଗଛଟା ପଡ଼ିବ ବୋଲିକିରି মতে বলছো এইডি ব ঘসে আর তোর থম্পুଛୁ ମୁଁ ଆଉ ତତେ ଦେଖିନି ରେ দেখিনু কি ଇଏ ଯୋଉ ଖରାକୁ ଆଉ କ'ଣ ଦୁଷୁଛି କି ରେ হেলা ভোক হইতে তো হ্যাঁ, খা হ্যাঁ, খা হ্যাঁ। খা ফার্স্ট খা ମାଲୋ ଓହୋ ପ୍ରଭୁ ହେଲେ ମୋ ପିଲାକୁ ଗୋଟେ ଦେଲ ଏଇଠି ଦେଖେ ନଣ୍ଡାଟା ସେ ଦେଖୁଛି ମୋ ଅନଉଥିଲ हे रे बोल ମୋ जा ଦେହ ଶୋଇନା। तो पिलाडा इथे ना मो पिलाडा बा सीधा ତୋର ମୋର ଦି ଜଣ ଯାକର दिजणे आगर ହଁ ଜଣଙ୍କର କୋଉଠି ହଉଛି କି ଦେ ଦେ ଦେଖେ ସେ ଦାନ୍ତ ଛୁଡୁଛି ଦେଖେ ହେଇଲା ପଲେ ସେ ପିଲାଟା କାର ବଳିଆ ଦୁଛି ତାର ବଳିଆ ଦୁଛି ମୋର ବଳିଆ ଦୁଛି ପଚାର କୋଠିଆ ହଁ ତୋର ଭଳିଆ ଦଉଥିବ ଯେ ହେଲ ଆମ ଝିଅ ଦେଖିଲ ବେଣୀ ବାହିଁଛି ଦେଲ ପଛରେନି ହଁ ଯେତିକି ଯାକ ପିଲା ଆମର ଗେଲ खा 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 ଚାରିଆଡେ ନନ୍ଦ କୂଅ ଝରା ଝରା ପାଣି ତମେ ଗାବୁ ଗାବୁ ଗିରି ଖାଇ ଦିଅ ଗୋ ମୋର ଗୁଣମଣି ତମେ ଗାବୁ ଗାବୁ ଗିରି ଖାଇ ଦିଅ ଗୋ ମୋର ଗୁଣମଣି চৈতিয়াড়ি ঝাঞ্জি খরা আনিছি তোরা আনি তমে ঢক ঢক গিরি পি দিও গো মোর গুণমণি তমে ঢক ঢক গিরি পি দিও গো মোর গুণমণি କିସେଲା ମୁଣ୍ଡରେ ପାଣି ଟିକେ ପକାଲ ତଣ୍ଟିରେ ଲାଗିଲା
ଉଡ଼ାକୁ ମାରିଦେଲେ ଶଳା ଲାଗି ମୋ ମାଇପ ଭଳିଆ ଓଷ ଗଛ କିଏ ଅଛି କି ଶଳା ଖାଉ ଖାଉ ଶଙ୍କିରେ ଲାଗିଗଲା ଏକାନି ହେଲାନି ସେକାନି ହେଲାନି ଶଳା ଫକୁକିନି ମାଇଲା ଫକୁକିନି ଭାରି ପଡ଼ିଲା ଶଳା ମୋ ମାଇପ ଭଳିଆ କିଏ ହବ ଚାଲ ଚାଲ ରୋଇବା ଚାଲ ଆଜ୍ଞା ଭାଉଜ ଚାଲି ପକା ହେଲେ ଏ କିସ ବା ଆସ ମହାପୁର ଘର ଧାନ ତଳି ପୋତକା ହେଇଯିବ ପଚକା ହେଇଯିବ ହଁ ଜଲ୍ଦି ଜଲ୍ଦି ରହି ପକ